କଲି ମୋର ନାମ। ପାଖେ ବୀରଚନ୍ଦ ବି ଅଛନ୍, ବୀରଚନ୍ଦ। ମାମୁଁ ଗୋ, ଆଖ ବାନ୍ଧି ବୋଲି ମୋର ଅଟା ପାଣ ମାରା ମାମୁଁ ଗୋ, ଦୂର ପିଲା ଗୋ, କୁନି ପତ୍ରିଆ ଗୋ, ଶୁଣ। ବାନ୍ଧି ବୋଲି ମୋର ନାମ। ମାମୁଁ ଗୋ, ତ ପହଲା କାଣା ଆସଲା ପିଲା? ପହଲା କାଣା ଆସଲା? ହଁ। ପହଲା ବୟଫେର ଆସଲା। ଆସିଗଲା ବୟଫେର। ହଁ। ମାମୁଁ ଗୋ, ଆଗ ବର ବରୁଣ ବରି ଥିଲା ଜାଣ ଗୋ, ବରି ଥିଲା ଜାଣ। ବର ବରୁଣ ବରି ଥିଲା ଜାଣ ଗୋ, ବରି ଥିଲା ଜାଣ। ବସି ଧ୍ୟାନ କର ମିଶି ରାଧା କୃଷ୍ଣ, ମାମୁଁ ଗୋ ଶୁଣ, ଦୁଲେ ପିଲା ଗୋ ଶୁଣ। ବାନ୍ଧି ବୋଲି ମୋର ନାମ। ମାମୁଁ ଗୋ। ହଁ। ତାହେଲେ ବାଇଖେର ଗଲା। ଏଇଟା ବାଇଖେର ପଲେଇ ଗଲା। ତାପରେ କାଣା ଆସିଲା? ତାପରେ ଡି ଆସିଗଲା। ଆଗ ଡିର ଡିଙ୍ଗର ନେଇ ଭାବ ନର ମନେଇ ଭାବ ମନୋହର। ଡିର ଡିଙ୍ଗର ନେଇ ଭାବ ନର ଗୋ ନେଇ ଭାବ ମନୋହର। ତ୍ରେତୟା ଯୁଗରେ ତ୍ରିଜଟା ରାମ ମାମୁଁ ଗୋ, ଢୁଲିଆ ପିଲା ଗୋ ଶୁଣ। ବାନ୍ଧି ବୋଲି ମୋର ନାମ। ମାମୁଁ ଗୋ। ବାଣ୍ଡି ଦୁଇ ଅକ୍ଷର ସରିଗଲା। ଆରେ ଏଇଟା ତୋର ବାଣି ଦୁଇ ଅକ୍ଷର ପଲେଇ ଗଲା। ହଁ। ତାପରେ ଫେର୍ ଅଛେ ତାଲି। କାଣା ଅଛେ? ତାର ଭାବ ଅର୍ଥ ପଜା ଲାଗିଥିବାର କଥା। ମାମୁଁ ଗୋ। ତାର ଭାବ ଅର୍ଥ? ତାର ପୁରାଣର ପ୍ରମାଣ ହଉଥିବାର କଥା। ସତେ? ହଁ, ହଁ, ହଁ। ତ ଏଇ ବାଣ୍ଡି ଦୁଇ ଅକ୍ଷର। ହଁ। କେନ୍ ପୁରାଣରେ ଲେଖା ହେଇଛେ? କାଁ ପୁରାଣ ଥି ଅଛେ? ଆଗୋ ଅଥର୍ବ ଗୀତାରେ ଲେଖା ସେ ଇଠାରେ ଗୋ, ଲେଖା ସେ ଇଠାରେ। ଅଥର୍ବ ଗୀତାରେ ଲେଖା ସେ ଇଠାରେ ମା, ଲେଖା ସେ ଇଠାରେ। ମୂର୍ଖ ଅବଧୂତ କଲେ ରଞ୍ଚନ ମୋର ମାମୁଁ ଗୋ ଶୁଣ। ଝୁଲେ ପିଲା ଗୋ ଶୁଣ। ବାଣ୍ଡି ବୋଲି ମୋର ନାମ। ହେଲା କାଁ? କାଣା ହେବା? ମୋର ନାଁ। ଆରେ ତୋର ବାଣ୍ଡି ଦୁଇ ଫେରଟା ପଲେଇ ଗଲା। ହଁ। ତାପରେ ଫେର୍ ଅଛେ ତାର। ଆର୍ କାଣା ଅଛି? ତୁମର ଚାରି ଯୁଗର ନାଁ କାଁ ଟିକେ କହବାକେ ପଡବା। ମାମୁଁ। ନାଁ କହବା ଲାଗି ତ କହିଦେନି। ହଁ। ଫେର୍ କେନ୍ତା ଏନ୍ତା କହେଲା? ବୁଆ, କେନ୍ତା ନି କହେମି? ବୁଆ। ବୋଲେ ଚାରି ଯୁଗର ନାଁ କାଁ ନି କହନ ଇଟା? ମା, ମୁଇଁ କାହାର ଘରେ ଜନ୍ମ ହେଲି? ହଁ। ଇଟା ପଚାରୁଛ? ତମେ କାହାର ଘରନେ ଜନ୍ମ ହେଇଛ? ହଁ। ତମର ମା ବାପା କିଏ? ହଁ। ତମର ଘରଟା କିଏ? ତମର ଛୁଆ ପିଲା ସବର ନାଁ କହେବୁ ଇଟା। ନାଇଁ ହେଲେ ନି ଚଲେ। ମାମୁଁ ଗୋ। ତମେ କାହାର ଘରେ ଜନ୍ମ ହେଇଥିଲେ, ମୋର ମା ବାପା କିଏ? ହଁ। ଆରୁ କେତେ ବର୍ଷ ବିହା ହେଇଛେ? ଆର୍ କେତେ ବର୍ଷ ହେଟା ବିତବ? ଛୁଆ ପିଲା କେତେ ବର୍ଷ ପାଇଛେ? ଆର୍ ସେ ଛୁଆମାନଙ୍କର ନାଁ ଫେର୍ କାଁ କାଁ ନାଁ ଯେ କହେବାକେ ପଡ଼ବା। ଆର୍ ବାଣ୍ଡି ବୋଲିକିରି କାଁ ହେଲା ଯେ ନାଁ ଦେଲେ ଯେ ବାଣ୍ଡି ବସନ୍? ହଁ, ହଁ, ହଁ। ଇଟା କହେଲେ ବିଶ୍ୱାସ କର। ହଁ, ଇଟା କହେଲେ ବିଶ୍ୱାସ କରମୁ। ଦେମି ବୋଲେ ଆସ୍, ହେ ମାରମି ବୋଲେ ଡାକ୍। ମାମୁ। ଓ। ଆଗୋ ପିଲା। ଓ। ହେ ଦେମି ବୋଲେ ଆସ୍, ହେ ମାରମି ବୋଲେ ଡାକ୍। ଓଇ। ଦେମି ବୋଲେ ଆସ୍, ମାରମି ବୋଲେ ଡାକ୍। ଆରେ ଛାତି ଉଛଲା ଯାଉବା। ଦେବୁ ବୋଲେ, ଦେବୁ ବୋଲେ, ଦେବୁ ବୋଲେ, ଦେଖ ମାମୁ, ତୋର ପିରତିରେ ହୁହୁରିଆ ମନ। ଦେବୁ ବୋଲେ, ଦେଖ ମାମୁ, ତୋର ପିରତିରେ ହୁହୁରିଆ ମନ। ଦେମି ବୋଲେ ଆସ୍, ମାରମି ବୋଲେ ଡାକ୍। ଦେମି ବୋଲେ ଆସ୍, ମାରମି ବୋଲେ ଡାକ୍, ଆରେ ଛାତି ତଲେ ଉଛଲା ଯାଉବା। ଦେବୁ ହେ, ଦେବୁ ହେ, ଦେବୁ ହେ, ଦେବୁ, ଦେବୁ ହେ, ଦେବୁ, ଦେବୁ ହେ। ଦେବୁ ବୋଲେ ତେରା ପିଲା, ତୋର ପିରତିରେ ହୁରହୁରିଆ ମନ। ଦେବୁ ବୋଲେ ତେରା ପିଲା, ତୋର ପିରତି ହୁରହୁରିଆ ମନ। ମାମୁ ଗୋ। ଓ! ଆରେ ମତେ ଛାଡ଼ି ରସ ପିଲା ସହରକେ ଗଲା। ଆରେ ଗଲା ବେଳେ ଆଏମି ବୋଲି କଥା ଦେଇଥିଲା। ଆଏମି ବୋଲି କହିଥିଲା, ନାଇଁ ଆଏଲା ସତ। ପାନି ଧାରା। ଓଏ! ପାନି ଧାରା ବୁହି ଗଲା ଆଗର କଥା ଯେତେ। ମନର କଥା ମନ ଜନେ କେନ୍ତା ଲାଗୁଛେ, ଖୁଲା ଖୁଲି କାହାକେ ନାଇଁ କହି ହେଉଛେ। ମନର କଥା ମନ ଜନେ କେନ୍ତା ଲାଗୁଛେ, ଖୁଲା ଖୁଲି କାହାକେ ନାଇଁ କହି ହେଉଛେ। ଆରେ ଯେତେ ସପନ ଦେଖିଥିଲି। ଓଏ! ଆଗୋ ମାମୁ। ଓ! ଠକିଛେ ଗୋ, ମତେ ଠକିଛେ, ମତେ ଠକିଛେ ଗୋ, ମତେ ଠକିଛେ, ମତେ ଠକିଛେ ରସିଆ ପିଲା ଗୋ, ମତେ ଠକିଛେ, ମତେ ଠକିଛେ ରସିଆ ପିଲା ମା, ମତେ ଠକିଛେ।